ܩܫܐ ܩܕܡܝܐ. ܐܝܐ ܡܬܐ ܝܗܘܐ. ܡܢ ܬܡܐ ܗܠ ܡܛܐ شارع. ܡܬܐ ܟܠܗ. ܦشارع ܐܘܐ ܗܘܐ. ܠܝܬ ܗܘܐ شارع. ܐܘܐ شارع ܐܬܐ ܗܘܐ ܡܢ ܒܓܠܘܓܐ، ܐܝܢܐ ܚܬ ܗܘܐ ܥܒܪ ܗܘܐ ܒܙܘܠܐ. ܐܬܐ جيش ܡܚܪܐ، ܥܒܪ ܟܠܐ ܓܘ ܡܬܐ. ܝܠܗ ܓܘ ܡܬܐ، ܛܠܒܝ ܡܝܐ، ܘܠܐ ܡܝܐ ܛܠܗ، ܘܠܐ ܕܘ ܛܠܗ، ܘܒܪ. ܐܝܟܐ ܒܩܝ ܠܗܘܢ، ܐܝܟܐ ܐܗ ܦܘܠܚܢܐ ܚܕ ܛܘܪܐ، ܐܗ ܛܘܪܐ ܟܘܡܐ. ܚܕ ܚܡܢ ܬܡܐ ܒܩܝ ܠܗ. ܘܡܢ ܬܡܐ ܪܓܥ ܠܗ ܠܡܬܐ. ܐܝܡܢ ܚܘܬܘܢ ܕܪܝܘ ܠܡܚ. ܘجمعية ܟܠܗ ܒܥܝ ܚܘܛܐ، ܐܝܡܢ ܚܘܬܘܢ. ܗܝ ܡܬܐ ܝܗܘܐ، بعدين ܕܐܟ ܚܘܠܐ monument ܚܣ، ܐܝܟܐ ܙܠܝ، 1 كيلومتر ܪܚܘܩܐ ܡܢ مقبرة ܐܝܐ. ܕܘܟܬܐ ܕܩܛܝܠܐ، ܦܝܫܬܐ ܐܪܝܐ ܡܝܐ، ܠܐ ܒܢ ܬܡܐ. ܗܪ ܫܢܬܐ ܐܒܕ، ܫܘ آثار ܕܝܗ ܫܢܬܐ. ܫܘ ܚܘܪ ܡܝܐ 40، 30، 40 ܫܢ̈ܐ. ܚܘܪ ܡܝܐ. ܡܢ ܚܨ ܟܐ ܒܕܝܬ خضار، ܡܝܐ ܐܪܝ ܠܗ. ܡܢ شارع ܐܠܗ ܒܪ ܟܠ ܡܝܐ ܐܪܝ ܠܗ. قبل ܩܛܠܝ ܗܘܐ، قبل يعني يوم 16/9. ܐܝ ܫܘܦ ܡܬܐ، ܡܢ ܕܐܗܐ ܡܚܙܝ ܫܘܦ مقبرة. ܒܪܡܝܠ ܕܟܡ ܩܛܠܝ ܠܗ. ܙܝܒܐ. أول شارع. شارع، ܬܡܐ شارع. ܐܝܐ مقبرة. ܒܓܕ ܩܛܠܝ ܠܗ ܐܟܐ. ܦܝܫ ܠܗ ܐܟܐ ܚܘܛܐ ܕ ܐܪܘܐ ܐܟܐ ܝܗܘܐ. ܘܩܛܠܝ ܠܗ ܦܝܫ ܠܗ ܓܘ ܬܠܬܐ ܝܘܡܐ ܘܬܠܬܐ ܠܝܠܐ. بعدين ܐܟܐ ܟܦܝܪܢ، ܟܠ ܚܕ موضع. يعني ܟܠ ܚܕ موضع. ܝܥܢܝ ܓܘ ܟܠ ܣܘܪܝܐ ܒܓܕܕ. ܒܓܕܕ ܘܒܘܠܘ ܥܓܠܐ. ܘܙܐ ܨܦܝ. ܓܘ مقبرة. ܐܟܐ ܘܥܕܝܢܐ ܕܐܦܪܐ ܟܦܪܢ. ܗܠ ܒܩܝܢ. سنة